नड़ा धरी एकाथरे बांधी देकी पुरे जाए बुड़ला आउ दरकार छात उपरे छतु चाष हो बोली नड़ा कटा जाए पाଳ छतु 18 इंच कही पतला ये गुड़ाक यही काटिदेव काटिक बाहर करदेव हाँ देखा जाऊ कौन हो 200 टकर पुणी मगेई सी 200 टकर मंजी यहाँ रखा हो राति पानी रे बुड़ पानी रे भिजा रखा हम काली सका मंजी पड़ो ये देखु बाबा आमर से कौटा बेड तैयारी कर सब नड़ा रखाई से छतु मंजी दिहब चुई आमर ये देख पूरा जोरसोर कम लगी पड़ी सी बहुत एक्साइटेड अच्छे इटा पिटा आनी दे जेजे नाची पूरा लगी छतु हम खाइबे ये देखु ये आमर 3टी बाउंस रखिकी बेड आमर जो ऊपर स्ट्रक्चर है सोलार पैनल ठीक ता तले ही से बेडटा या ड्रम रे बुड़ ड्रम रे अधा पानी ए रख अंटा फंटा मोड़ी ताऊ तले रख पानी कड़ा ये कहीं बाल्टीटा कहीं यहीटा रंग डबा कौटी यहीटा पानी कड़ा हम चलतु मुझे देखी आप घर पछपटे केमती सुंदर भाव में चाष कराई मस्त देखा देखु ये पूरा धान चाष नुआ रुआ है धान बढ़िया देखा ये देखु बाबा केमती आम बाल्टी टांकी पानी काढ़ी ड्रम रे फुल कर छण को काटिकी साइज कराई विभान को कहुई केते बाल्टी पानी पड़ा तू बसिकी गण अधिक चलो बुड़ी रहा पानी मपा हम 18 इंच नड़ा बुड़ भाई था से तो आराम से बुड़ीज से बुड़े पुणी पानीटा उठीजी आण सीधा केते घंटा बुड़ हाँ राति सारा बुड़े भी तो किसी असुविधा ना 6 घंटा बुड़ 6 घंटा ठीक अच्छे 6 घंटा बुड़ेब 4 निगाड़ रही था एवं ना चल 6 घंटा जदि हम 6 घंटा बुड़ 4 घंटा ये हम जदि कौन राति 10टार कर राति 10टार बुड़ा हम सका 200 टंकार छतु कौन हो देखा है हम टी केते हम छतु धीरे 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 आराम से जाओ सीढ़ी चढ़ुची पानी देखियो देख लो से काठ कढ़ा हो एबे पानी कढ़ा गला ना से खाली गला बात तो सही है ये 7 वर्ष होगा साइकिल एथर काढ़ी दिया तुम बिना स्टैंड रे साइकिल चलो 8 hours later चून हलदी गोला है कि दिया हो ना छण रे एबे ना
ମାନେ ये ଚୁନାଟା ବାହାର କରିଦେଲେ ଚୁନାଟା ଥିବ ରାତିରେ ଯାଇକି ସେଥିରେ ପାଣିରେ ମିଶିବ ସେଇଥିରେ ନଡ଼ା ପରା ହେଲା ପରେ A few moments later. ଆଜି ଦେଖାଯାଉ ଇରେ ଇଏ କ'ଣ ଆଜି ଗୁଣ୍ଡୁ ବି ଖାଇବା ଏଟା କ'ଣ ହେଲ୍ଦି ଚକୁଳି ମାନେ ବଢିଆ ସେ କରିବି ଦୋସା ଭଳି ତୁ ଖାଇ କିଏ କ'ଣ ଛେନା ଲଗେଇକି ପୁଣି ମୁଗ ଚକୁଳି ଖାଇବ ସିଏ ତାର ତୁ ଛେନା ଖାଉଛୁ ରାତିରେ ନା ପୁଅ ଦେଖାଯାଉ କ'ଣ ଆଜି ଗୋଟେ ନୂଆ ଆଇଟମ୍ ହେଉଛି ମାଛ ତରକାରୀ ଦେ ମାଛ ମୁଁ କେବେ ଖାଇନି ମୁଗ ଚକୁଳି କେବେ ଖିଆଇନି ଆଜି ଖିଆ ହବ ଏଟା ଜରି ଆସିଗଲା ବେଡ୍ ଉପରେ ସବୁ ମଞ୍ଜି ପଡ଼ିଲା ପରେ ଏଟା ଘୋଡ଼ା ହବ ଫାଇନାଲ ମଞ୍ଜି ବିଛେଇ ସାରିଲା ପରେ ନଡ଼ା ତା ଉପରେ ଦେଇ ଏ ପଲିଥିନ୍ ଘୋଡ଼ା ହବ। ହଁ 3 hours later. ଛତୁ ଭାଇ ତାର ସେ ସୁଇଚ୍ ଖରାପ ହେଇଗଲା ତାର ସେ ସୁଇଚଟା ଖରାପ ଚାଲ ହଁ ବା ଧୀରେ ଚାଲ ଏବେ ବନ୍ଦ କଲୁ ଆଉ ଦେଖି କ'ଣ ତାହେଲେ ଇଏ ହେଇଥିଲା ବୋଧେ ଚାଲ ଆମେ ଚାଲିଲୁ ଏବେ ଛତୁ ପାଇଁ ନଡ଼ା ବତୁରା ହବ ପାଣିରେ ନା ଚାଲ ଏଠି ବାବା ଆମର ଗୋଟେ ଗିନାରେ ସେ ଚୂନ ଆଉ ହଳଦୀକୁ ମିକ୍ସ କରିବେ ସେ ଡ୍ରମ୍ରେ ପକେଇବା ପାଇଁ ସେଟା ପକେଇଦେଲ ଗୋଟେ ବାଡ଼ିରେ ବୁଲେଇ ଦେଲେ ହବନି ପକେଇ ଗୋଳେଇ ଦେଲେ ହବନି ନାଇଁ ସବୁ ଢଳା ହବନି ଢାଳି ଦଉନ ଢାଳି ଦେଇକି ଗୋଳେଇ ଦିଅ ଏମିତି ପୁରା ଡାଙ୍ଗ ଆଣିକି ଗୋଳେଇ ଦେଲେ ଏଇ ନଡ଼ା ବୁଡ଼ା ହବ ତ ଦିଅ ସିଧା ସିଧା ହଁ ସେଇଭଳିଆ ବୁଢ଼େଇ ଚାଲ ଯେ ହାତକୁ ବଢା ହାତକୁ ବଢା ଗୋଟେ ରହିଯା ତମେ ପକାଅନି ରୁହ ଜେଜେ ପକାଅ ତମେ ଖାଲି ଜେଜେଙ୍କ ହାତକୁ ଆଣିକି ଗୋଟେ ଗୋଟେ ଦିଅ ସେମିତି ନାଇଁ ଭାଇ ସିଧା ସିଧା ତ ପୁରା ଥିଲା ଜାଗା ଧରିଥାନ୍ତା ଉଠି ଯାଉଛି କିନ୍ତୁ ସେମିତିରେ ଜାଗା ହେଇଯାଇଥାନ୍ତା ସାଇଜ ବୁଢୀ ସବୁ ଜାଗା ସେଇ ଯୋଉ କଭରଟା ଆଣିକି ଥୋଇଦେଲେ ହବ ସେଇଥିରେ ଟାଙ୍କି କଭର ଥୋଇଦବ ଦାବି ଦବ ଏଟା ଏବେ 6 ଘଣ୍ଟାରୁ 8 ଘଣ୍ଟା ବତୁରିବ ତାପରେ ପାଣି ନିଗିରିବ ପାଣିରେ ବତୁରା ହେଲା ଚୂନ ଆଉ ହଳଦୀ ପାଣିରେ ଏଟା ବତୁରିବ 6 ଘଣ୍ଟା ତାପରେ ଗୋଟେ ଓଜନ ଜିନିଷଟେ ଓଜନ ପ୍ରବଳ ଦେଖିଦିଅ ଆମର ଟାଙ୍କିର ଯୋଉ କଭରଟାକୁ ଏଇ ଗୋଟା ରହିଯା ଯିବ ଓଜନ ଟେକି ପଶିଯିବ ଭଳିଆ ଲାଗୁଛି ପୁରା ସାଇଜରେ ପଶିବ ଏଇଆ ଛାଡ଼ ପୁରାନ ଉଠିଲା ବେଳକୁ ସେମିତି ଉଠିଲା ବାସ୍ ହଉଛି ହଁ ଉପରୁ ଢାଳି ଦେଲେ ଆଉ ବାଲ୍ଟି ହେଇଯିବ ହଁ ପାଣିରେ ବୁଡ଼ିଲା ଆଉ ଦରକାର ନାହିଁ ଥରେ ଓଦା ହେଇଗଲେ ସେ ତାର ୱେଟ୍ରେ ରହିବ ସକାଳୁ ଦବି ହେଇଥିବ ହଁ
ନାଇଁ ତାକୁ ଗୋଟେ କାମ କରିବା ନହେଲେ ସିଧା କାନ୍ଥକୁ ଆଉ ଯାଇକି ଥୋଇଦବା ପାଣି ଯାହା ନେଇକି ଯିବ ତାପରେ ଏଇଠି ଥୋଇ ହଁ ରବିବାର ବା এইটা তো নাই ଆ ଉପରେ ପଡିବ ଇଏ ତା ଉପରେ ଯାଇକି ପଡିବ ନା ଜରି ଗୋଟେ ବା ରଖିଛନ୍ତି ନା ଆ ଉପରେ ଦରକାର ଏଠି 10ଟାରୁ 10:30 ହେଇଗଲା ଆମେ ଏଟା ବୁଡେଇକି ପୁଣି କାଲି ସକାଳେ ଆସିବୁ ଛଣକୁ କାଢିବାକୁ